དེ་ནི་ང་དང་རྗེ་བཙུན་སྒྲོལ་མ་ལ་ཁ་ཙམ་ཚིག་ཙམ་མ་ཡིན་པར་སྙིང་ཁུང་རུས་པའི་གཏིང་ནས་དེ་ནི་བསྟོད་པ་དང་དྲན་པ་དང་དེ་ནི་གསོལ་བ་བཏབ་པ་ཡིན་ན། ཕན་ཡོན་བསམ་གྱིས་མི་ཁྱབ་པ་ཞིག་ཡོད་ཀྱག་ཟེར། ད་ཉི་མ་གསུམ་ཞུས་ཚར་ཡ་ལེ། ད་འདིར་ཉི་མ་བཞི་པ་ནོག། ཉི་མ་བཞི་པའི་ནང་ལོགས་ཀ་དེ་ནི་དཔེ་ཆ་ཁོ་རའི་ནང་ལོགས་ཟོས་པ་དང་ནི་འཐུངས་པ་ཉིད་ཀྱང་དྲན་པ་རབ་ཏུ་གསལ་བ་ཉིད་ཐོབ། གདོན་དང་རིམས་དང་དུག་གིས་གཟིར་བའི་སྡུག་བསྔལ་ཚོགས་ནི་རྣམ་པར་སྤངས་ཏེ་ཟེར། དེ་ནི་ཚིག་མ་སེམས་མ་བཞག་ཆ་ཞིག་དང་བྱིན་རླབས་ཅན་ཞིག་དང་དེ་ནི་ལྡེ་མིག་གསུང་ང་མཛད་དེ་ནོག། འི་དོན་དག་པོ་ག་ཟུག་ཅིག་ནོག་ཟེར་ན་དེ་ནི་འི་དོན་དག་པོ་མ་ཞུ་ང་ལ་མདང་ང་དང་ཅི་སོང་ཀྱག་ཞུས་པ་ནི་རྗེ་བཙུན་སྒྲོལ་མ་ལ་དེ་ནི་ང་དང་སྙིང་ཁུང་རུས་པའི་གཏིང་ནས་དེ་ནི་བསྟེན་པ་དང་དྲན་པ་ཡིན་ན་དེ་ནི་ཕན་ཡོན་པོ་ལ། འདི་ལས་ཆེ་བ་ཉིད་ནི་ཐོབ་ཅིང་ཟེར་ཏོ་སོང་ཀྱག་པ། འདི་ལས་ཆེ་བ་ཉིད་ནི་ཐོབ་ཅིང་ཞུ་བ་མཉམ་པོ། དེ་ཀ་དྲི་བེག་དེ་ནི་ཅི་དྲི་བེག་ས་ལ་ཟེར་ཏེ་རག་ཡ་ལེ། འདི་ལས་ཆེ་བ་ཉིད་ནི་ཐོབ་ཅིང་ཟེར་མཉམ་པོ་དེ་ནི་དངོས་གྲུབ་པོ་ལ། ཨ་ནི་མཆོག་གི་དངོས་གྲུབ་དང་ཐུན་མོང་བའི་དངོས་གྲུབ་གཉིས་སོང་ཀྱག། ཚེ་འདི་ལ་དེ་ནི་ཐུན་མོང་བའི་དངོས་གྲུབ་ཐོབ་པ་ནོག། མཆོག་གི་དངོས་གྲུབ་ཐོབ་པ་ནོག་ཞུ་ཅེས་པོ་མ་གཏོགས། ཨ་ནི་ཐུན་མོང་བའི་དངོས་གྲུབ་ཟེར་བོ་ཞུ་བ་མེད་ན། ཐུན་མོང་དངོས་གྲུབ་ཟེར་ན་ཅི་ཟེར་ནོག་ཟེར་རག་པ། ད་ཐུན་མོང་བའི་དངོས་གྲུབ་པོ་ལ་ཅི་ཡོད་ཀྱག་ཞུས་པ་ཡིན་ན། ཨ་ནི་ང་དང་རི་ལུ་མིག་སྨན་གྱི་དངོས་གྲུབ་ཞུ་ནོག་ཧ་ལེ། དེ་ན་ཙོགས་རལ་གྲི་ས་འོག་གི་དངོས་གྲུབ་ཞུ་ནོག། དེ་ན་ཙོགས་ལ་དེ་ནི་ང་དང་ནམ་མཁའ་འཕུར་བའི་དངོས་གྲུབ། མི་སྣང་བའི་དངོས་གྲུབ། ནད་གདོན་དེ་ནི་སེལ་བའི་ནད་དང་གདོན་སེལ་བའི་དངོས་གྲུབ། དེ་ན་ཙོགས་ཀ་དེ་ནི་ང་དང་འཆི་བ་མེད་པའི་དངོས་གྲུབ་ཟེར་དེ་ཚོ་དངོས་གྲུབ་མང་པོ་ཡོད་དེ་ནོག་ཧ་ལེ། དེ་ཚང་མ་ལ་ཐུན་མོང་བའི་དངོས་གྲུབ་ཞུ་ནོག། དཔེ་ད་ང་དང་ག་ཟུག་ཅིག་ཞུ་ནོག་ཟེར་ན་དེ་ནི་རི་ལུ་མིག་སྨན་གྱི་དངོས་གྲུབ་ཟེར་མཉམ་པོ་དེ་ནི་དངོས་གྲུབ་པོ་དེ་ནི་ང་དང་སྒྲུབ་པ་མཉམ་པོ་རི་ལུ་སྒྲུབ་སྲིད་དེ་ཚོ་བ་ད་དངོས་གྲུབ་སྒྲུབ་པ་མཉམ་པོ། དེ་ནི་རི་དང་ར་བ་དང་ཁང་པ་དང་རྐྱང་དང་རྩིག་པ་ཚང་མ་དེ་ནི་ཐོགས་མ་ཐུབ་པ་དེ་ནི་སེམས་ད་ཀི་ལོ་མི་ཊར་ཡང་ན་དེ་ནི་རྒྱང་གྲགས་མང་པོ་དཔག་ཚད་མང་པོ་དེ་ནི་ང་དང་མཐོང་ཐུབ་ཅེས་པོ་དེ་ནི་རི་ལུ་མིག་སྨན་གྱི་དངོས་གྲུབ་ཞུ་ནོག་ཧ་ལེ། ས་འོག་རལ་གྲིའི་དངོས་གྲུབ་ཟེར་མཉམ་པོ་དེ་ནི་ས་འོག་རལ་གྲིའི་དངོས་གྲུབ་པོ་སྒྲུབ་པ་མཉམ་པོ་དེ་ནི་ས་མ་ནི་ཐུག་མ་ཐུག་ག་དེ་ནི་ཀ་སེ་ན་འཛུགས་ན་འཛུགས་ན་འདྲེ་ནོག་ཡ་ལེ། དག་ས་དེ་ནི་ང་དང་ལེ་བ་ཟར་ནི་འཛུགས་སྟངས་ཨ་མི་རི་ཀ་བིན་སང་འདྲེ་ནོག། དེ་ཟུག་ག་དངོས་གྲུབ་ཐོབ་ཅེས་དེ་ནོག་ཡ་ལེ། ཨ་ནི་ད་ནམ་མཁའ་འཕུར་བའི་དངོས་གྲུབ་ཟེར་ནམ་མཁའ་གཤོག་པ་མེད་ན་ཡང་འཕུར་ཐུབ་ཅེས། དེ་ན་ཙོགས་ཀ་དེ་ནི་ང་དང་ནད་གདོན་སེལ་བའི་དངོས་གྲུབ་ཧ་ལེ། དེ་ནི་ནད་ཞི་ཐུབ་ཅེས། དེ་ན་ཙོགས་ཀ་དེ་ནི་ང་གདོན་སེལ་ཐུབ་ཅེས། དེ་ན་ཙོགས་ཀ་དེ་ནི་ང་དང་འཆི་བ་མེད་པའི་དངོས་གྲུབ་ཟེར་ན་འོ་དེ་ཚང་མ་ཐུན་མོང་བའི་དངོས་གྲུབ་ནོག་ཧ་ལེ། མཆོག་གི་དངོས་གྲུབ་ཟེར་མཉམ་པོ་དེ་ན་གསང་སྔགས་རྡོ་རྗེ་ཐེག་པའི་བཅོས་པ་ཡིན་ན་དེ་ནི་ང་དང་ཟུང་འཇུག་གི་གོ་འཕང་པོ་ཞུ་ནོག། དེ་ནི་སྤྱིར་བཏང་ནི་དེ་ནི་ང་དང་མདོ་ཐེག་པ་བཅོས་པ་ཡིན་ན་དེ་ནི་སངས་རྒྱས་གོ་འཕང་མཐར་ཐུག་སྟེར་འགྲོ་ཟེར་མེད་ན་སངས་རྒྱས་གོ་འཕང་པོ་ཁྱེར་རེ་དེ་ནི་མཆོག་གི་དངོས་གྲུབ་ཀྱི་ནོག་ཧ་ལེ། དེ་རུ་དང་ད་བོ་དེ་ནི་དྲི་བའི་ཚུལ་ལ་ད་དྲི་བའི་ལན་པོ་ཚུལ་ལ་དེ་ནི་གསལ་བཤད་བཅོ་ཡོད། ད་དེ་རིང་དེ་ནི་ང་དང་ཟོས་པ་དང་ནི་འཐུངས་པ་ཉིད་ཀྱང་ཞུ་ནོག་པ་ལེ། དེ་ནི་མདང་ཡང་དེ་དངོས་གྲུབ་གཅིག་པོ་ཡིན་ནོག་ག། ཡང་དེ་ནི་ང་དང་ཅི་ཐོབ་པ་ནོག་ཞུ་མཉམ་པོ། མདང་ཡང་དེ་ནི་དངོས་གྲུབ་པའི་ནང་ལོགས་ག། གཞན་ཡང་འགྲོ་བ་ཟེར་མཁན་པོ་དེ་འགྲོ་བ་དེ་ནི་སེམས་ཅན་མ་རུང་བ་ལེ། སེང་གེ་དང་སྟག་དང་དོམ་དང་གཡག་གུ་དང་ཆུ་སྲིན་ལ་སོགས་པའི་སེམས་ཅན་གནོད་པ་མང་པོ་ཡོང་ནོག། དེ་གནོད་པ་ཚང་མ་སེལ་ཐུབ་པ་ནོག། སྦྲུལ་ལས་སྡིག་པ་སེལ། སྦྲུལ་ལས་དེ་ནི་ང་དང་གནོད་པ་སེལ་ཐུབ་པ་ནོག། ནི་དེ་ན་ཙོགས་པ་ཁྱི་གུན་ནི་དེ་ནི་ང་དང་གནོད་པ་སྐྱལ་ལེ་དེ་ཚང་མ་སེལ་ཐུབ་པ་ནོག་ཟེར་ན་ལེ། གཞན་ཡང་འགྲོ་བ་ཟེར་དེ་ཚོ་ལ་སེམས་ཅན་གཅན་གཟན་མ་རུང་བ་ལ་སོགས་པའི་དེ་ནི་གནོད་པ་ཡོད་ན་སེལ་ཐུབ་པ་ནོག། དོ་གཅིག་པོ་ནོག་ཟེར་ན་མ་ནོག། ཟོས་པ་དང་ནི་འཐུངས་པ་ཉིད་ཀྱང་ཟེར་ནོག་ལེ། འདོན་ཐང་ཅིག་འདོན་ན་མཉམ་པོ་ཟོས་པ་ཟེར་ན་འདོན་ཐང་ཅིག་འདོན་ན་མཉམ་པོ་འདོན་ཐང་ན་དེ་ནི་དུག་མང་པོ་ཡོད་ན་དེ་དུག་པོ་ཚང་མ་མེད་མཁན་ཆོག་ནོག་ཟེར་ན། དུག་སོང་སེ་ཡོད་ན་ལེ་ཟས་དུག་མང་པོ་ཆགས་ནོག། མི་ཁ་ཅིག་མིང་དང་དུག་བཏང་སེ་དེ་གནོད་པ་སྐྱལ་ཆ་ཆགས་ནོག། དེ་དུག་ཚང་མ་དེ་ནི་རྗེ་བཙུན་སྒྲོལ་མ་ལ་བསྟེན་པ་ཡིན་ན་དུག་པོ་མེད་མཁན་འགྱུར་ར་ནོག། ཟ་ཆ་སི་ནང་ལོགས། འཐུངས་པ་ཉིད་ཀྱང་ཟེར་ན་འཐུང་ཆ་སི་ནང་ལོགས་ག་དེ་ནི་དུག་ཏུ་ཟུ་བ་དེ་ནི་ཁོ་རང་ཁོ་རང་དུག་ཆ་ཆ་མིའི་དུག་བཏང་ཆ་དེ་ཟུག་ག་དུག་ཡོད་ན་ལྟོ་མེད་མཁན་ཆོག་ནོག་ཟེར་ན། ཟོས་པ་དང་ནི་འཐུངས་པ་ཉིད་ཀྱང་ཟེར་མཉམ་པོ། ད་རེས་ང་དང་དུད་འགྲོ་གཅན་གཟན་སེམས་ཅན་མ་རུང་བའི་དེ་གནོད་པ་ཡིན་དང་ཡིན་དེ་ནི་ཟ་ཆ་འཐུང་ཆ་ན་དུག་སོང་ཟེར་ན་ལྟོ་བ་དེ་ནི་ང་དང་སེལ་ལ་ནོག་ཟེར་ནོག། ག་ཟུག་སེལ་ལ་ནོག་ཟེར་ན་དྲན་པས་རབ་ཏུ་གསལ་བ་ཉིད་ཐོབ་ཟེར། རྗེ་བཙུན་སྒྲོལ་མ་དྲན་པ་ཙམ་གྱིས་ལས་དེ་ནི་ང་དང་ཟེར་བའི་ཅིག་དེ་ནི་ང་དང་དྲན་པ་ཙམ་གྱིས་དེ་ནི་དེ་ན་ཙོགས་ག་དེ་ནི་དྲན་མ་ཐག་ཏུ་དེ་ནི་དུག་གི་གནོད་པ་ཚང་མ་སེལ་ལ་ནོག། སེམས་ཅན་གཅན་གཟན་མ་རུང་བའི་གནོད་པ་སེལ་ལ་ནོག། དུག་གི་ནུས་པ་ཚང་མ་ཞི་ཡ་ནོག། ལྟོ་ཚང་མ་དེ་ནི་འདོན་ཐང་འདོན་ཆ་དང་ཅི་ཟུག་བཅོས་ན་ཅི་ཚང་མའི་ནང་དེ་ནི་འཐུང་ཆ་དང་འདོན་ཆ་དེ་ནི་ག་ཟུག་ཞིག་ཡོད་ན་ཚང་མའི་ནང་ལོགས་ཀ་དེ་ནི་ནུས་པ་ཚང་མ་དེ་ནི་དག་ས་རང་དེ་ནི་ར་བ་དྲན་པས་རབ་ཏུ་གསལ་བ་ཉིད་ཐོབ་ཟེར། དྲན་པ་ཙམ་གྱིས་དེ་ནི་དེ་ན་མ་ལུས་དེ་ནི་ཚང་མ་མེད་མཁན་འགྱུར་ཆ་ནོག་ཞུས་ཏེ་ནོག་ག་ལེ། དྲན་པས་རབ་ཏུ་གསལ་བ་ཉིད་ཐོབ། འོ་ན་ཡང་ད་རུང་ཡོད་ཀྱག་ཟེར་ན་ཡོད་ཀྱག་ག་ལེ། ཅི་ཡོད་ཀྱག་ཟེར་ན་གདོན་དང་རིམས་དང་དུག་གིས་གཟིར་བའི་སྡུག་བསྔལ་ཚོགས་ནི་རྣམ་པར་སྤངས་ཏེ། མ་ཟད་དེ་ནི་སོ་སོ་བ་དེ་ནི་གདོན་ཡོད་ཀྱག་ག་ལེ། དེ་གདོན་ཟེར་མཉམ་པོ་དེ་ནི་ང་དང་འབྱུང་པོ་དང་རོ་ལངས་དང་མཁའ་འགྲོ་མ་དང་ཟེར་དེ་ཟུག་ཞུ་ག་ལེ། མ་ཟད་དེ་ནི་གདོན་པོ་ལ་དེ་ནི་ང་དང་དག་སང་དང་དེ་ནི་དྲི་མོ་ཟེར་འདུག་ག་ལེ། དེ་ནི་འོ་དེ་དྲི་མོ་ཞུགས་མཁན་ནི་གནོད་པ་ཡོད་ཚང་མ་སེལ་ལ་ནོག་ཟེར་ནོག་ག་ལེ། དེ་གནོད་པ་དེ་ནི་རྗེ་བཙུན་སྒྲོལ་མ་དྲན་པ་ཡིན་ན་དེ་ནི་ང་དང་སེམས་སྙིང་ཁུང་རུས་པའི་གཏིང་ན་ཁ་ཙམ་ཚིག་ཙམ་དེ་ནི་མ་ཡིན་པ་རྗེ་བཙུན་སྒྲོལ་མ་དེ་ནི་ཏན་ཏན་དེ་ནི་གསོལ་བ་བཏབ་ན་དེ་ནི་དྲི་མའི་གནོད་པ་ཡོང་ཐུབ་པ་མ་ནོག་ག་ལེ། གདོན་དང་ཟེར་དོ་ལེ། རིམས་དང་ཟེར་མཉམ་པོ་ང་དང་དེ་ནི་ནད་ ནད་ཡམས་ལ་སོགས་པའི་འཇིགས་པ་ཚང་མ་སེལ་ལ་ནོག་ཟེར་ནོག་ཧ་ལེ། མདང་ནི་ང་ཏང་ཞུས་ཀྱག་པ་ཧ་ར་སྙིང་རྗེ་ཏུཏྟཱ་ར་ཡི་ཟེར་ཏེ་ནི་རྗེ་བཙུན་སྒྲོལ་མ་ཏེ་ནི་ཤིན་ཏུ་དྲག་པོའི་རིམས་ནད་སེལ་མ་ཟེར་ཏེ་ཤིན་ཏུ་དྲག་པོའི་རིམས་ནད་སེལ་མཁན་ནི་རྗེ་བཙུན་སྒྲོལ་མ་ཀ་བོ་ནོག་ཟེར་ན། ཨོཾ་ན་མ་ཏཱ་རེ། ན་མ་ཧ་རེ་ཧཱུྃ་ཧ་རེ་སྭཱ་ཧཱ་ཟེར་འདུག་ག་ལེ། ཧ་ར་གཉིས་འདུག་ག་ལེ། ན་མོ་ཏཱ་རེ། ན་མ་ཧ་རེ་ཟེར་ཧཱུྃ་ཧ་རེ་ཟེར་འདུག་ག་ལེ། ན་མ་ཧ་རེ་ཧཱུྃ་ཧ་རེ་ཟེར་ཧ་ར་གཉིས་འདུག་ག་ལེ། ཧ་ར་གཉིས་ཟེར་ཏེ་ནི་སྔགས་པའི་ཅི་ཅོ་ནོག་ཟེར་ན་ཤིན་ཏུ་དྲག་པོའི་རིམས་ནད་སེལ་མ་ཟེར་འདུག་ག་ལེ། ད་རིམས་ནད་དེ་འཇིགས་པ་ཡོང་རྒྱུ་ལ་ཅི་ད་ང་ཏང་རྗེ་བཙུན་སྒྲོལ་མའི་ཏེ་ནི་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ད་ཡིན་ད་ཡིན་ན་ལེ། ཏེ་ན་མཉམ་དུ་ཏེ་ནི་དག་ས་རིམས་ནད་སེལ་བའི་སྒྲོལ་མ་ཁོ་རང་ཏེ་ནི་སྒྲོལ་མ་21ནང་མཆོག་ཏུ་གྱུར་པ་ཀ་བོ་ནོག་ཟེར་ན། རིམས་ནད་སེལ་བའི་སྒྲོལ་མ། ཏེའི་ནང་ནས་ཀྱང་ཁོའི་རྩ་སྔགས་པོ་ཁྱེར་རེ་སྔགས་པོ་ཁྱེར་རེ་ཨོཾ་ན་མ་ཏཱ་རེ་ན་མ་ཧ་རེ་ཧཱུྃ་ཧ་རེ་སྭཱ་ཧཱ་ཟེར་རེ་ཏེ་ནི་ཏོ་བཏོན་པ་ཡིན་ན། ཏེ་ནི་ང་ཏང་ཀོ་རོ་ན་བྷ་ར་སི་ཡིན་ན་ཅི་ཡིན་ན་ཏེ་ནི་ཡོང་བ་མ་ནོག་ཟེར་ནོག་ཧ་ལེ། ཏོ་ཡང་ཁ་ཙམ་ཚིག་ཙམ་མ་ཡིན་པ་སྙིང་ཁུང་རུས་པའི་གཏིང་ནས་ཏེ་ནི་ཡིད་ཆེས་དང་གསོལ་བ་དྲག་པོའི་ཐོག་ནས་བཏབ་ན་ཏེ་ནི་མེད་འགྱུར་ནོག་ཧ་ལེ། ཏེ་མ་ཡིན་མཁན་ཏེ་ནི་ཁྱོད་ལ་ད་སྔགས་སུ་དོན་བྱ་ཟེར་ཏེ་ནི་རྐྱེན་ཚང་མ་ཏེ་ནི་ང་ཏང་མ་ཚང་ཏེ་ནི་བཏོན་པ་ཡིན་པ་ཡིན་ན་ནི་ཁོ་བཀག་པའི་ཙོགས་ཤིག་ཡིན་ནོག་ཧ་ལེ། ད་ནི་ང་ཏང་ཁ་ཟུག་གི་དང་པོ་ཁོ་རང་ཏེ་ནི་དོན་བྱ་སོ་ལ་ཅི་གསུང་བ་ཟེར་ཀྱག་ཟེར་ན། ལྷ་མོ་ལ་གུ་ཡང་དག་ལྡན་པས་ཟེར་ལ་ཡང་དག་པའི་སྒོ་ནས་ཁ་ཙམ་ཚིག་ཙམ་མ་ཡིན་པར་སྙིང་ཁུང་རུས་པའི་གཏིང་ནས་ཏེ་ནི་བཏབ་པ་ཡིན་ན་ཨ་ནི་གདོན་ནི་གནོད་པ་སེལ་ལེ་ནོག། རིམས་ཀྱི་གནོད་པ་སེལ་ནོག། ཏོ་ཡིན་ད་ཡིན་ཏེ་ནི་དུག་ཅི་གཏོང་བ་ཏེ་ནི་གནོད་པ་སེལ་ནོག། ཟ་རྒྱ་ལ་ཏེ་ནི་དུག་གི་གནོད་པ་སེལ། འཐུང་རྒྱ་ལ་དུག་གི་གནོད་པ་སེལ། ཏེ་མ་ཡིན་མཁན་ནི་དུག་ཏེ་ཚོ་ངན་ཅི་མིན་ཅི་ཟ་ཆ་འཐུང་ཆ་གཅིག་པོ་ནི་མ་ནོག་ཧ་ལེ། ཏེ་ནི་ང་ཏང་ལུས་པོ་སྒོ་ཆ་ཆ་ཆ་དུག་ཏེ་ཚོ་ཡོང་ནོག། དུག་གི་གནོད་པ་ཐམས་ཅད་སེལ་ནོག་ཟེར་ནོག་ཧ་ལེ། གདོན་དང་རིགས་དང་དུག་གིས་གཟིར་བའི་ཏེ་ནི་དུག་གི་ཏེ་ཟུག་གི་ཏེ་ནི་གནོད་པ་ཐམས་ཅད་སེལ་ནོག་ཟེར། ཏེ་ཙོགས་སེ་སྡུག་བསྔལ་ཚོགས་ནི་ཟེར་མཉམ་པོ་ཏེ་ད་དངོས་སུ་ཏེ་ནི་གདོན་ནི་གནོད་པ་རིམས་ཀྱི་གནོད་པ་དུག་གི་གནོད་པ་གསུམ་ཞུས་ཀྱག་ལེ། ཏེ་ན་མ་ཚུགས་ཀྱི་ཏེ་ནི་གནོད་པ་བསམ་གྱིས་མི་ཁྱབ་པ་ཞིག་ཡོད་ཀྱག། ཏེ་གནོད་པ་ཚང་མ་ཡང་ཏེ་ནི་ང་ཏང་སེལ་ལ་ནོག་ཟེར་ནོག་ལེ། སྡུག་བསྔལ་ཚོགས་ནི་རྣམ་པར་སྤངས་ཏེ་ཟེར་མཉམ་པོ་ཏེ་སྡུག་བསྔལ་ག་ཟུག་ཞིག་ཡོད་པ་ཡིན་ན་ལེ། ཡི་ག་དངོས་སུ་ཞུས་མཁན་ནི་ཏེ་ནི་ང་ཏང་སྡུག་བསྔལ་ཡིན་ན་འདྲ། དངོས་སུ་མ་ཞུས་མཁན་ནི་ཏེ་ཚོ་སྡུག་བསྔལ་སྣ་ཚོགས་པ་ཞིག་ཡོད་ཀྱག་ལེ། ཏེ་སྡུག་བསྔལ་ཚང་མ་ཏེ་ནི་རྗེ་བཙུན་སྒྲོལ་མ་ལ་བསྟེན་པ་ཙམ་གྱིས་སྡུག་བསྔལ་ཚོགས་ནི་ཏེ་ནི་རྣམ་པར་སྤངས་ཏེ་ཟེར་མཉམ་པོ་སྡུག་བསྔལ་ཚང་མ་ཏེ་ནི་མེད་མཁན་འགྱུར་ར་ནོག་ཟེར་ནོག་ལེ། སྡུག་བསྔལ་ཚོགས་ནི་རྣམ་པར་སྤངས་ཏེ་ཟེར་མཉམ་པོ་རང་གི་སྡུག་བསྔལ་ཚང་མ་དང་པོ་སྤང་ང་ནོག་ཟེར་རེ་ཏོ། འདི་རིང་སྐལ་བ་ཞུས་ཏེ་ནོག་ལེ། ད་ཏེ་ན་ཙོགས་ད་ཐོ་རེ་སྐལ་བའི་ནང་ལོགས་ད་ཏེ་ན་ཙོགས་ཡང་ཡོང་ནོག་ལེ།